ክልክል። ገበይ ሰኔት ንሕረ መፋህመት ወዕረ። እኩለ ሀጎዩ ዋላ ሰበዩ። ማውዝቲ በዲና ናውታ ገሉኒ ሰምሰት ሕዚ። ባዕላ ቀልባሪ ነበረ ኣታኒ። ስያሓት ሓዋላ ከሽከሽ ይበል ማለት። ዓበል ንታሌ ዕሽረት ውሕዋት። ህዳይ ወስማያት ዔማት ለውቀት ወሕያት። ጋዊ ወመጣዕም መቅረሕ ርዝቅ ዳይም። ኣስሙር ወጀኒቱ ረቢ ነርኤኒቱ። ሻማት ልብ ራሕመቱ ስራይ ግን ኣሞቱ። ውጅብ ዋጣዕሚቶ ድጉም ሓኳኪቶ። መሳክርክር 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 መሳክርክር። ኣቡ ከሊል፣ ዋ ኣቡ ከሊል። ኣመቶ። ለነፈር ለማሉ ዘመታ። ገለ ምደለይካሁ ሰዳይት እግል ትግበእ እግሉ ትወጅብ። ኣመቶ ዘይምንና ዮመተ ዲብለ እድንየ እትለ ዓለም ርኤኪ ሰዳይት ወማ ሰዳይት ለልትበል ከላም ፋርቅ ተርፈክ አለ። እትለ እድንየ መንበረት እብ በክት ተበስ ጋብት ለሌት። በክትከ ሰነ ምን ገብእ ትትመታዕ ወበክትከ ኢሰነ ምን ገብእ በስ ሃህ ትብል ወጨነጪት ለእርለፉከ ሃህ ትብል በስ። አባይነ ሃህ ልበል እድንያ ኬራ ብዙሕ ቱ። አዘ እሊ ነፈር ሰዳይት ለሐዜ ሀለ ስደው እብል ህሌኩ አነ። ኣመቶ እሊ ልትብለ ህሌኪ ነፈር በስ በክቱ ሃይብ ሀላ። በክቱ ዋዲሁ ታላ እንተ ደዓውደ እግሉ በክቱ ግልስኒ። አዘ እሊ ዘይምኑ ምነ ዐሌከ ለሕደጊነ። አነ አዘ ክርን ገቢል እንደ አሳምዕ ዲብ ራድዮ። አይወ። ሰኣል ቅዱማም ዐለው ወእትሊ ሰኣል ናቅሽ ዐለው። አዘ ለሰኣል ምን ልብል መስለኪ ኣመቶ? ያዕኒ ርዝቅ እብ በክቱ እብ ወቃይ ወሽቅል ልብል። አዘ እንቲ እንደ ዲብል ሞ በለስኪ? ርዝቅ አበ በክቱ። ሰኒ ወዴክ። በክት ሐኮ አልሀብካ ሕልቢ። ሐዘወትካ ወላ ምነ አፉካ ሆባይ ገልያ በስ። ገልያ? አይወ ገልያ። ኣመቶ፣ ኣመቶ ዶል ዶል በስ ለአፍካሪ ወላ አፍካርኪ እት ሕድ ለየት አልዓይር ሀለ ማሻአላህ። ተማም አናማ ለብል ህሌኮ በክቱ። አይወ። እግል መስለኪ እብ ወቃይ ወሽቅል ምን ገብእ ሰልፍ ኩሉ አነ ሼከ ሱግ ወተጀርኩ አልኩ። አይወ። እሊ ሱግ እብ ሽቅል ያዕኒ እብ ደላለት ወእብ በለጀት እበ ፈናጥር እንደ ወድዩ ምለይ ወምለይ እላውሽ ወዶል ለአትመምኮ ብልእስት ቤት ዶል በጋስ ለብላ ትነፍር ለብላ ትነፍር ወአነ ክረፍ ወተት ፈግር እለ ቤት ክምሰል በጽሐኮ እብ ሑዳያ ዓይር በስ መሎስ እፈግር። አዜ ያዕኒ ለርዝቅ በስ ምን በክቱ። ናይካ እንጎጋይ ትማም ገዳምካ። አዳም እብ ወቀይ ተጅር ምን ገብእ ሐሽም ወልዩ ወተጀረ። ኣመቶ፣ ኣመቶ። እንተ ለመሰለት ናይለ ሐረውያ ለጻብጣት ተኪ ያከ። ሐረውያ ሚ ቤሎ መስለኪ? እሊ መደወን ምን እሊ ውላደ ሐይዋናት ኦሮ ለገረመ እንደ ሐሬካ ዲቡ ስቃሎ ቤለው። እቴ ውልብ ቤለ ከተ ወልዱ ሳቅለዩ ከእሱ ከመቴ ጭልጭል ልብሎ ህለው ምስል። ሃሽም ናዩ ሀልወሰቱ እት ርዝቅ ኢኮን ወዲብ በክት። ወለቱ የህልውስ ግባእ። ሃሽም ኣብ ቀጢን እብ ሽቅል ወዕገል ምን ለሓልፉ። ኣመቶ ናይ ሃሽም ኣጋፋፍ ቱ። ኣጋፋፍ ሽቅል ሐወጋ መስለሐነ ንርኢ እንቲ። ስማዕ ስማዕ፣ ሃሽም ሽሌሺ ለዋቃዩ ምርኤኪ ቤለይ አነ እንስ ግንግር። አነ ህየ እብ ህግያ ወእብ በአስ ሽሙይ ሐመርግ ወደይኮን። አዜማ እንታ ደም ገብእ ተሐዘሌከ፣ ደም ግልጃ አልጠፋቱ ብሉ። ኣመቶ በስ ደሓን ለእንስ በስ ከለስኬን እንዲኮን። እታመ ገለ ወቤላይ አላ ዘይ አነ ወሃሽም በስ በክት ዓይነ በክት ይሃላና። ኣይኮን ወስከት ወልየ ላኪን በክት ምን ወዳ ኢሮጳታት እንደ ተዓዳ፣ ክምስል ጸዓድ ወጸላይም እንደ ትገሳ፣ ከእንግሊዚ፣ ከዓረቢ፣ ከፈረንሲ፣ ከሚቱ ያ ረቢ ሚቱ፣ አይዋ፣ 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 ከኤሌክትሮኒኪ ተሃጋለ ማሚ። ሕልብየ እንደ አናዲ፣ ሃሽም ደፈቼቲ ኢኮን፣ ምና ሽቅል ያብጠሬነ ልሕፃን ይኸው። ሄያ። ምስተል። ማሻአላህ ተባረከላህ። ዮም ለቡን ክጥዕም ህሌ። ቡኘ ዲ በዲረ ጥዕምተ። ሸይደለ ህዬ እርኤክ በለ። ጀላል ማሕበር ወህጅኩ ደፍአተ። እንቲ ምን ተሐሚዳ ሰሮም ሔልየት ለሐሞ ነብረው ስብሓንላህ። ቡን ለለሐሜ ሕሙይ ልግባእ እንሻላህ። ሕነ እንደ ለሐሙዳን ሰማዓነ እንዲኮን ለሐምዋ ሳምዓም ይሕነ በስ። እድሪሳይ ወሻፍግ ለልትባል ሔልያይ አድም ሼክ ወድ ዕጄል እግል ቡን ክነ ልብል ሐመደያ እልብለክ አም ሳምዓ እቶየ ክነ ልብል ሐመያ። ሚ ቤለየ ማ ሐመየ? ወድ ዕጄል አምበል ሐምዴሃ አፈቀወ ሐምያታ ዒረትለ ዋድያያ አጥረ ልብሎ ወአካ ዐምበዳባ ዲብ ጽልመት ወአትናዋር እሳታ አምቱደ መጫይር መተልሖት በስዋታ አጃባባ አንፎታት ወአትጋሃጦ ሰህያታ ዕዳጋለ እዘነ ኢሰምዑ ለትሃጋ ምን ቅሩብ ኢትመጽእ ምን አብሑር ትላመ ምጸታ እሊ ኩሉ ዕዝራቱ ወጋሻይ ዶል ለሐልፍ ላቱ በጽዓታ ቤለክ ሐመያ። ለሽዕር ኖስ ብዙሕ ቱ ላኪን አነ ስሩ ባድም እኛል። ወለቱየ ፋርሕ ልግባእ እግል ቡን ለለዓይር ህዬ መለሀይና ይኮኒ። ሕናማ እብ የወሌላ እንገንጉር። በው በው አገ ትርኬ ብረብር ሐምር ተሐማ ታሪክ ሐድጋነ ከቤት አማናታ እሪ ትረኪበ ደላት። አሚን ኢንሻአላህ ረቢ ርሐሙ። መለክ ሳል ማቲ ሳል ማቲ ሳል ማቲ ሪሻይቱ። ሀለው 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 ሪሻይ። ኮሌኩም ኮሌኩም ዐመ ክሜል። አልሐምዱሊላህ አልሐምዱሊላህ ኖር ወሐሊብ ምን ሰንጠየ ኮሌ ከመለይ። ዎሮ ሰኣል ማጽእ ሀላ ወህቱ ህዬ ማል በክቱ ወቀይ ለልብል ቱ ዐመ ክሜል። ወጋህ ወጋህ እሊ በሊስ በለ ምንከ ማል በክቱ ሓጀት ቅስመትከ ይገት ምን ገቢእ ትረክባኒ ለቅመትመ ምን ረፉከት መልጫ ያቡካ በስ በሊስ ቱ እግሉ በሎ እግሉ በሎ ይባ። የላ መዓ ሰላመ። መርሐባ። ሪሻይ ምን ልብል አለ? ማል ሰማዕኮ? ሪሻይ ሰኣል ኦሮ ስእሌኒ። ወላ ሰኣል ምን ልብል መስለኪ? ማል በኸቱ ምን ወቀይ ልብል ስእሌኒ። በሊስ ናይ እላ ማል እብ ወቀይቱ ወበክት ህዬ ምን ረቢቱ። ሊኢሸቀላታ ሴመ ይረክብ። በስ። ሊኢሸቀላቱ ሴመ ይረክብ። ማል ወዕምር በኽቶም። እለ እድኛ ከምሰለ ሸቀያ ወከድመያ አለቡ። ላኪን ኢተጀርኮን። አብ ስተል ረቢ ፍሮ አልሐምዱሊላህ በሉ። እለ ድካና ተጃረት ኢኮን? ድካን። እዞም ሂና ያ አኺ። ድካን፣ ድካን ድራ ላሊታ ይቱ። ምን ለው ሐር ረቢ በኽት ለሀባና ከማን ነጃ ቀፍ እንዲኮን። እላቱ ብላሽ ሳክ። ያ ለጢፍ። ሳክ። እዚ ገሊ በለኪ። አነ ሽውያ ሸቀላ ያለ ግሬ። እለ ቡንክ በርኪነ ምን መሰለ ጊስ ሐዘለ። በለ ሼክ ሱቅ፣ እሊ ፈልሰፋት ከበስ ኩሉ ኩሉ አካን አለቡ ብለከ ሌኮ። ስማዕ ሪሻይ፣ አነ እሊ ሱቅ ክትር ለሸቅል ርኤከ ሌከ ለዓልት ሓቱ እንዶ ዴኮ ፈነቅል እንዶ ወድዮ፣ ከሐበቴን እንዶ ጸበጥኮ እስክ ዶል ቤት በገስ፣ ያኒ ሐታ አርዛቅ ኩፉል ምኑ ያናኒ። ሰማኒ ሌከ? አዜ ግታምር እብ ሸጣረት ምን ገብእ ወእብ ዐቅል ምንጀ ለልሐምቆ ድንያ ናቅዓት እግሎም። ሰበት እሊ ርዝቅ ምን በክት ሰበት ገብአ ወበክት በስ ያኒ እንዴ ኢትትዕብ እተ ምትክራርከ ሌጠ መጽአክ። እለ ምን ገብእ እግል ሼከሱ ከመ ንኡሻይ እት ነአሳርሩ ከሊላየ ነዓ ብላዕ እየ፣ ከሊላየ ነዓ ስተ እየ እግል ኒብረክ ትሐዘ ሌከ። አነ እግል ተአምር እት ለህበቼ እንዲኮን እት በክት ይአምኑ ኩሉ ኩሉ። ለጌሰ በጽሕ ወለገሰ ጀጌሕ ለትብል መሰል እት ልብከ ለየ። በክቼ ገብአ ምን ገብእ ትብሉኒ ተ ወዘለ አምሳላትከ ጽናሕ ምነ ነግለ ስለከ። ከረ ዐሊ ሻኒኑ እሞም ድሕረቶም ተ እግል ተአምር። ለአርዛቅ እንዴ ኢለሐዝዎ ወኢልትዕቦ ዲቡ፣ ኖሱ በደድ ልብል ዲቦም ወተ አብያቶም ለዐይሮም። ሰበት እሊ እድንያ ተዐቢ ተሐዜኒ ይብለካ ህሌኮ በስ። ያው ክምስ ኢትክሐዶ፣ ማል ወገለብ ግንሖ ወፈክሮ። ርዝቅ ዔማቱ ህያብቱ፣ ዋላ ሕድት ምን ብካማ ዶል በይት ምና ርዝቅ ኖሱ ቱ ለመጽአካ። ወክኒ ክምሳሌኩም ኮሕ ኮርኮሕ ገእኩም ምን ገብእ ህዬ ማል ገይስ ምንከ እብለኩም ሌኮ። እንተ ለአፍካር እሊ ምን አካን ጀምዐከ ወከመጽአከ ብዮም? እሊ አፍካር እሊ ዐሊ ወድ ሕማዳይ ቤለኒቱ። ህቱ ሚ ልብል መስለኩም? ሪሞ ወሀቦ ፈንጎሕ ኢትትዓሶ፣ የበቲት ወጽምባላት ወምን ክሉ ዘካት ግልየታይም ወመሳኪን ማጡ ወሀቦ ረቢቱ ከሪም ሪሞ ምኖም ቤልዓት ሰካኪን ካራ ደላሎ ከሊል አብ ቀጢን። አምሺ ወህም ዋሕድ ያኽ ሞረ ቀጣነ ተዛብጠካ። አነ ወድ ፍጉራይ ሄይባይ ወሴምዳይ ዛይድ ምን ለዐል ኩሉ ዕለት መትርባይ። አዜ እለ ህግያከ እንደ አካረምከ እበ ለአካን ገይስ ወላ ካልእ ብከ። መለይ፣ አነ ህይ ለመባልሱ ተለይበ ቀጥር እያለ። ህግያሁ ቃጠለትከ ይህሌት እት ልብከ። እንተ መጅነን ቃጥረትካ፣ ለእሊ ህግያ ምሰን ህልት ሀገ ከግያው ቃጥር ቸሌቱ። እንተ ምን ሽቅል ወምን በክት ሐት አለብከ ሳክት እንተ። ርዝቅ እብ ህያብ ቱ ለልትረከብ። አዜ እንቱም ሕሳብኩም ድፍዕ ቱ። የህይ ወለት፣ እሎም ጀማዓት ሕሳቦም ድፍዕ ቱ፣ ወለሆም ጀማዓት ከማን ሕሳቦም መጥፍዕ ቱ። ንዒ ያለ ንዒ። ብስምላህ፣ ነሽፈጊ። ያ ገሰ፣ ገሰ፣ ኣራ ይፋልካ። ኣራ። ሓቀክ ሜን። እንተ መለይ እሊ ሰኣል ናይ ሼኮ ሱቅ በለስካሁ እንሻአላህ። ሐዳን፣ እሊ ኩሉ አዳም ርኤካ፣ ዲብ ሰኣል ብሉስ እትሃጋላ፣ በስ ሰኣል ብሉስ እትካሐዳላ። ዐጃይብ። ማል በክቱ። እሊ ሸከሜ ፎጣይ ትርእዩ ሌካ? ሆ። ትርእዩ ሌካ ማል? ሆ፣ ርእዩ። እብ ሰበብ ሓብ ሰላድክ ነጋባላ። ለትፈለ ንእሽነት፣ ንእሽነት ጀት ፋቀትኮ። ጀለ ጀላልከ ቦሌ፣ ንእሽነትከ ትፋቀትከ ክሜ። አብላ። ንኡሽት እንተ ምትወዳልከ ገቢ። ንኡሽት አና፣ እብ ገበይ ራትዓት ልግባእ ወመህረባት፣ የም አለቡ ግሩሽ አመጽእ ዐልኩ። አይ። ልያም ለይ ፈዳዲ ሰበት ዐልኩ። አጅባብ የሰላድ እንደ መለኩ፣ ከሽ ከሽ እብል ዐልኩ። አይ። ሽርዋን ጀራር እንደ ወዴኮ፣ ወክላል አራዴናይ፣ ዲብ ረሸ እንዳ ሳቃኮ፣ አይ። ሀወል እት እብል፣ ለዋልዳ ትልያም ልባን ዐለ መለካ። አነ ኼሪ አብለዋይ፣ ሾከት መርግ ወተዋይ፣ ሮማይ ረብብ ዲቡ፣ እናስ ከረ ዲብ ጂቡ ዶል ልብላኒ፣ ለግሩሽ እተ ጂቢ ህሌት፣ ኩል ለዲበነ ካፍክፋ ዐልኩ። አነ ሌጋ ሐዳር፣ ርዝቅ በክቱ፣ ከምሰሉ ሰበት ገብአ፣ አነ ነብል ድካን ቆፍቆፋ ይተረፍኮ ያ። መለይ ስምዐኒ፣ አወል ህቱ ማሻአላ ወተባረከላ እንተ አዜማ፣ አይዋ። ማሊ ሐጋልከ ረቢከ ሐምድ። አይዋ። እንተ ለሓብሉ ለህሌከ፣ እንተ በስ ያኒ ፍክርከ ትቀፍቀፈ። ፍክርከ ትቀፍቀፈ። አይዋ። ማልከ በዲር ክመ እለ ትቤ፣ እት ፈዳደት ሸተትካሁ በስ። ፈዳደት። አደ ያኒ ዳኢመን ለኦሮት ማልከ ሐፊዝ ወእት መዓል አውዓሎት ወቀይ ሰኒቱ። ወቀይ ሰኒቱ። በው በው፣ ሐዳር ምትብል ሌከ። እሊ ማል በከቼ ሰበት ይገባ አበት ፋንጠረ በስ። ላ፣ አበደን፣ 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 ክምሰሉ ይኮን ክሜ። ርዝቅ ርኤከ፣ እብ ወቀይ፣ በሰር፣ ተብዲር ወመቅርሕ እቡ ሌጠ ልትረከብ። አይወ፣ ህቱቱ ለምስጢር። ላ፣ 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 ላ። ረቢ በኸትከ አስነ ምን ገብእ፣ ማል ሻርዕ መንደት ለከፈት አናከ ይኮን። በው። እሊ ትግባእ ዲበ ኩሉ ረሱ። ሕና ያኒ ለናይ ረቢ ወለ በክት እግል ረቢ እንደ ሐደግናሁ፣ ለምኒነ ለልጠለብ እሉ ግኒደ ብነ ክሜ። ምኒነ ለልጠለብ ሀለ። ወዴነ። ወዴነ ላኪን ይሰዴነ ሐዳ። እዘ ምን ብላ ዐሌክ እሊ ማክያቶና ንስተያ። አላ ከመይል ጻዕዳት እሊ። ከለ ምን ገብእ በስ ያዕደ ረቢ በክትከ ለአስኔ። ወሕግላንከ ለአፍኔ። አሚን ኢንሻአላህ። አሚን። እግል ክሊነ፣ እግል ክሊነ። አሚን። አሚን። አሚን ኢንሻአላህ። መርሐባ ሳልማ። የሚት ልብኪ ገብእ ዓቅረቸ ይዓልኪ። አፎት አፍባብ ከበትኪኒ። አባይኪ እት ልብዬ ኢለሀሌ። እንቲ እት ልብዬ፣ እት ደንበርዬ፣ ወእት ደሚርዬ፣ ወእት ዕንታቼማ ህሌኪ ሳልማ ጻዕዳ ምን ከሬኮም እንቲ። እለ ሐልሸት ትምኔት አለከ። ዮም ሚት ለሰራይርኪ ገብእ አሰላይከ ዲብ አፍባብ ጸንሐኪኒ። አነ ህዬ ዮም ምስልኪ ህጅክ ወሼደሊ በሊ ወትበህል እግል ኢበል ሐዘ ዐልኮ። አታ ላተ አማንኪት ምናታ ሕነ ከም በዲርና ይህሌነ። አና ሽቅል ስያሐት እንብትት ህሌኮ። ወቡን ህዬ ምሰ እሰትየ። አዜ እሸፍግ ህሌኮ በስ ማዕሌሽ ትጽበጥ እች። ጀላ ጀላሎ። ሐልቼ ትምኔት እብ ሸቅላ። ዮም ህዬ ትረስ ተጃረትኩም። ተጃረት ክትወስኮ ተምኔኩም። ምከሰካ ሐልቶ እንቲ፣ እንቲ ድካን ብእኪ ወገራት ለትትሐረስ። አልሐምዱሊላህ። ምትሐገዝኪ ከዲብ አሽቃላት ትትፈረር ህሌኪ። እቲ ቤትኪ እንደ ገእኪ፣ እት ቤትኪ ትገሰይ ወማል ትህየኒ፣ ረቢ በክት ሃይብኩም ተ። ሰልማ ወለቼ፣ ርዝቅ እብ ጭፍርከ መጽእ እግል ተአምሪ። ድካን ምን ብና ህዬ፣ ድካን እንደግም። ያ ለጢፍ። ወገርሀት ወንዋይ ህዬ፣ ሽሙይ እንረሽዶ። እት ምግሳይከ ወበክት ለህበኒ ላታ፣ ዕዝር ናይ አቡከ አብ ስተል ወሼከ ሱግ ጋብእ አላ። በስ። ያ ለጢፍ። ከዛ ሐልቶ አነ ምስል መን ትሃጀክቱ? ሰልማ ወለቼ፣ ምስለ እሉ ትፈቲ ትትሃጀኪ። አነ በስ እሸፍግ ህሌኩ። እናተ? ተመጸት ለሓይሰኒ። አዳም ክም እሊ ናየ፣ ቄላይ ብሩድ ምን ለሐዜት እንዲኢኮን፣ ክለ ለአድሓታ ጭልትም ኢልርሀድ ሌጠ። አዜ ሐቼ ትምኔት የኒ አፈንድየት ገብአት እግልዬ። ያ ለጢፍ፣ ያ ለጢፍ። ሕናመ በስ ዲበ ለሐልፈ ኢረከብነ እንዲኢኮን፣ ካን ብዕደት ወጌስኮ። አላ ሊሔልያይ። ላሎየ ላለይ ወላሌና፣ ላሎየ ላለይ ወላሌና፣ ላሎየ ላለይ ወላሌና፣ ምጋርየ ዲመን ሕለፈኪ ቤላ ኢኮን ሊሔልያይ። አነ እዘ በስ አስክ ሸንከት ዐድ ኖራይ በስ ቅነጽ እየ መስለኒ። ሐልቼ ትምኔት ላተ ርኢተ ህሌ። ስምዐነ ሃሽም። ማለ ኢልሰአል እትሊ ልብዬ እከልል እበ ህሌኮ፣ እስክ አዜ በሊሱ ኢረከብከ ዐለ ኢከለ። ወላሂ በሊሱ ናይ አነ both chance and work እብል። ላኪን ለፍርሰት ሐቆ ሐድ ዶል ረከብካሃ፣ ከፎ ክም ትናፈዕ እበ እግል ተአምር ወጅብ። ክምሰል ገሐፎት ላኪን ሐቆ ክን ገሸሽ፣ ገሸሽ፣ ገሸሽ ቤልከ ያ ሼከ ሱግ ለበክት እንደ ህሌከ ለም ለቡሉ ወእንደ ጠንገተ ትርፍ እታከ። አነ ላቱ መለ በስ እሊ ልትብል ለህሌከ ፍረስ እቡ ኢመስለኒ። እግልሚ እሎም ቱጃር ናይለ እድንያ ርኤናሆም ምን ገብእ መብዝሖም ዲብ ምህሮ በስ ድዒፋም ዐለው። ወሰሮም ህዬ ለማል ምን ዋልዴኖም ወርሰው። ወሰሮምመ ህዬ ማል ናይ አዳም መሳኪን እሉ እንደ ዘምተው ቱ ለተጀረው። ሰማዕኒ ህሌከ? ያዕኒ እብ ሽቁል እንደ ነሐሮም ፈጽዐው ከለተጀረው በስ ኢተመጽእ ምኖም። አዜ እግል መሰል ቢል ጌትስ ለታጅር ናይ እድንየ ለእምብሉ እት መድረሰት ሕሙድ ይዐላኒ ንብሎ። በስ ለምን ገሐተ ያ መርገ በስ። አነ ለህግያከ ርኢከ መባልስ ናይ አቦቼ ለአፋቅደተኒ። አቦቼ ረቢ ርሐመ በዲር ርኢከ ሐሊበ እንደ ትምሕጽ ወአከለተ እንደ ትረዋሬ ወትበዐለት መስለከ። ለኢለአምር መልአምር ደላንጋተክ ዐምር፣ ኢለአምር መልአምር ደላንጋተክ ዐምር ትብል ዐለት። እዚ እሎም ጅማዐት ለእሎም ትበ ርኢከ፣ እሎም ጅማዐት እሎም ይሐምቀውኒ። ምህነቶም እንደ አምረው ከደረጀቶም ሰማ ወቀለው ወሰማ ትረፈዐው። ምን ገብእ ሌከ? አነ ላቱ በስ እለ እንተ ትብል ለህሌከ ይመስለኒኒ። አነ ህዬ ሚ እብል መስለከ፣ እሎም እብደዓ ወእብ ቀልብ ባርህ ቱ ለረክበው እብል። እብደዓ? አይወ። እንተ በስ ያ ረቢ ረሕመና ወማላት አክስበና፣ ያ ረቢ ረዝቀና ወእብ ዐረባት ከልበና በል ከደ። እንደ አናማ እግለ ደአ። ያ ረቢ ኖስከ ረሕመና ወምን ህኮት አድሕነና። ያ ረቢ ረሕመና ወቆበት ሼክ እሱግ አስረና። አሚን። ያ፣ ምሽ ቆበቼ ሚ ታ ነው ምጋብ? ቆበትከ? ቆበት ህኮት፣ ቆበት ኢንጎት፣ ወቆበት ብቆት፣ ወቆበት ናይ ማል ጸርከ ሐዞ ዞት፣ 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 ሶ ዞት። ረቢ ለሰነ ዲቡ ጸግብ ወሰክብ ወክእነ እብ ምትክራሩ ከስበን አክርር በስሐነ በክትና ለአካነት ተማጻና። ዐመቶ ሻይ አላ። ማሻአላህ ተባረከላህ። ሸው እሊ ወርሕ እሊ በስ እተይ ሰኒ አትየኮ። እሊ እሎም ሸቃሌ በስ ልደገግ። ማሻአላህ ተባረከላህ። እሊ ወርሕ እሊ እተይ ሰኒ አትየ። እሎም ሸቃሌ በስ ብእስነቶም ብዬ። እብ ፍንቲት ለወለቼ ለመራቅበይት ግላት ናይታ ብዬ። ብለ ሓለት ለሰነት ካምለ ዶል ሻቄ ማሻአላህ እተይ በርከተ ኸይር ወበርከት። ማሻአላህ ተባረከላህ። ሰላም ወዐለይኩም ያ ዘዒም፣ መላሂነ ቀዲም፣ ከበርከ ዲብነ እብ አዚም። መርሐባ ባርሀ ተወከለቡ፣ ደለ እተ አተ ኩለ መስከቡ፣ እብ መዐጸሙ ፍሩግ ወአደቡ፣ ምን ገብእ ዳልሁ ቱ ለሰበቡ፣ እምቤለከ ሕነ ገሴ፣ ገሴ። አብሽር፣ ሰኒ ትበል ትፈልጥ፣ ሰኒ ትቤ። አነ ዮም ሐወንኮ እንደ ኢኮን፣ በዲር ንኡሽ እንደ ህሌኮ ዶል እሰርር ምን ሰመ ኮከብ እከረ ዐልኮ። ወላ ዜመ ሸር አላብከ በስ፣ ረቢከ ሐምድ። ስምዓኒ፣ አቡየ አድም እብ ቃመሞት አዳም ገራድም። እለ ማልከ ለሐሳበት ተአዘይዱ መተአነቅሱ። ለሐሳበት? ኦሆ። እለ በስ ኢተአዘይድ ወኢተአነቅስ። ከም ሀለ ለመክሰብከ ወለከሳርከ ተሬከ። አነ ሐተ አካን ተአፈርህኒ ሌት። ህተ ህዬ ኑግ ዲብ ትብል ስጋትከ ኢልንሸፍ። አዜ ከበር ግና ባካቱ። ዮም ሰኣል ማጸል። ህቱ ህዬ ርዝቅ እብ በክቱ ወላ እብ ወቀይ። አነ ኖሼ ዲብ ክሎም ይህሌኮ፣ ላኪን እንተ በሊስከ ሚ ቱ? ወለ ናየ በስ እምርታ፣ ናየ ለሃ እምርታ። አነ በክቼ በዲር ህዩ ቤቱ። ረቢ ዐቅል ወፍክር ወዓፍየት ሀቤኒ። ወርዝቅ ምን እለ ነዐቤ ይሀላ። አዜ ግምሽ ተንክሐድ አለብና። ረይ ርዝቅና ዴና ዲ እንቱ በስ እንትሃገል ሌላ። ኢፋሉ፣ እሊ በሊስ ኢኮን። ርዝቅ ሀብከ ምኑ ምን ገብእ በሸሽ፣ ደሸሽ፣ ሸሽ ልብል። ወኢሀብከ ምኑ ምን ገብእ አሰሩት በዴ ወተሐስብ እብ መዓየን ፈሽ ትብል። ምን እሊ ማል ሀብ እግል ሊዚድ እብ ሰናቲም ኢተዐልብ። እብ ሰናቲም ኢተዐልብ። ወላሂ እለ አማንተ በስ። ህያብ ለህይ አጅር ብቱ ወራሐት ናይ ደሚር ለሀይበከ። ወላማ ዲንና ወላ ዓዳትና እግል ንሀብ ከም ብናቱ ለሰጃዐነ። እሊ አትጋራምመ ህግያ እዘም ምኑ ሀብ እግል ትርከብ። እሎም ሸቃላከ ዘካን ኢተጸብሮም። አቀምጭ ከዲብ ጂብከ ክሬ። በቶ እግል ኢትግበእ ሴመ እንዴ ኢትደሊ። ደሓን፣ ደሓን፣ አዘ ሊታት እዘም ምኑ፣ አዘ እንተ በስ ብሰቴ። እሊ ትኖስ ለወሕርና አፎ ምትበልዕ ኢትብለኒ። አነ እግልከ ወገለ ሸቃሊትከ ለፈዳቢት ወገለ መስኒከ ለድርስ ኮክለት ፈጡር ዓዝምኩም ህሌኮ። ሸየጥ፣ ቅሉይ፣ ጀክ ወበሃርም ከብሰት ወከብደት አምጽእ እግልና። እሊ ኩለ ዲብ ፈክ ናይ ምን ገይስ ሀለ? እግል ፈክ ኢቱዴ፣ ኣነ ስለ ዐዙመት ኣዙም ምን ኣለኩ። ፈክር ለሐስብ ድግሉብ ትበስ፣ ኣነ ጊስኮ በስ። ለሓለት ኢኮን ያለክ። ፋትማ ሌላ እምር ዲ መካሪት ማሊ ይደለ። አወል ሰልፍ ክና ቦብር ወሐረማ ጂቡ ከም ፈደ በደ። መስኪን። ያ፣ ሸከሱክ፣ ሸከሱክ። ያ፣ ያ፣ ጅን። ከመት ከይድ ለከ መለ። እሊ ከራ ኮይ ሰምዑኒ። ያ፣ ከና ይሰማዕኮካን ያ። ያ፣ ካብ ኩሉ ትዘንከር፣ ኦል ትዘንከር፣ ኣፍኩሩ፣ ኣፍኩሩ عليك الله። ኣንተ ንሱ በያ ካን ላካፍካ ዲበ ጅምጅማትካ ናሳዕልካ ያ፣ ክርብ ኣፍገሬካ ዮም ብሸራት ናይ ሙስተቅበል ወኣኽያራት በማጽእ ከለ ይወጣም። ያ ሰላም። ኣይዋ። ብሸራት ናይ ሙስተቅበል ወኣኽያራት። ኣይዋ። ናይ ማላት ወደላላት። እለ ገት ምን ገብእ ጊድ ርደኒ ርኤከ፣ ኣነ በክቸ ሰኒቱ። በክትከ ሳነ ምን ገብእ ለኣኽያራት ክእነ ንኦሱ እንደ ይትሓዝዩ ንኦሱ ለሓዘየከ ከማጽኣከ ለክነ ማጽእ ኣላ። ከለ በክት ለዮም ርኩብ ኣላ። ሙስተቅበልና እንበኔቡ ወእድንያነ ለለአሰነቡ ትብለከ። ያ ሰላም። ተማም። ከበጋ ብነ ናይ መስተቅበል ለብዲባ ኣጊድ ኣጊድ ሀበን ሐንከኒ ተ ኣጊድ ኣጊድ ርደኒ በበስለ ኸበር። ስምዓኒ። ስማዕ፣ ስማዕ፣ ሸከሱ። እተ ፍንጌለ ገረትኩም፣ ፍንጌለ ገረትና። እቲ ሓደ 5 ሜትር ለገብእ ወሮ መሃንድስ ማይ ካፍ ኣለ ቤላ። ኣይዋ። ወእሊ ማይ እሊ ሓፈርኩሙ ምን ገብእ ቤላ። ለገራክም ኩሉ ጀራዲን ክልበል። እዚ ኣነ ወንታ፣ እሊ ማይ ንሕፈሩ፣ ወርክሰት ናይ ጀራዲን ነፍግር፣ ወገርሃና ግሉ ኣግምል ብላካ ወድሓንካ። ባይ፣ ወረስ። ኣነ የምታከ ምን ካልከ መላክ። እተ ፍንጌለ ገርሃትና ወገርሀትኩም 5 ሜትር ከም ከሬካ፣ 5 ኪሎ ናይ ደሀብ ሃላያት ናይ ደሀብ። ይበለኒ እንደብል፣ ማይ፣ ማይ ትብለኒ። ያ ሪሻ፣ ያ ሪሻ፣ ኢል እንተ ማጽእ በሌካ ከበር፣ ከበር ርዝቅ ይኮን፣ ከበር ናይ ተዓብ ወተልተለት ሌጣቱ። እዘ ርኤ፣ ርኤ ግላ፣ እለ ስመካ። ኣወል ዔላ ወሓፈሮታ፣ ወሓር ሄኒ ከሎ ቦታ፣ ከሞቶር ወዓነድሩ፣ ከሸቃላ ወመህንድሲኑ፣ እሊ ተዓብ እሊ ምኑ ባዝሕ ለብኖስ እተ ኣለቦቱ ተዓብ ኮ ዘሰማዕኒ ሌጋ። ኣዘ በዲር በኽትና ይዓላ እታ በኽትና መንጻነቱ ከን እተ ግራህ ወይ ተሓባዓ ግን እላ ካነት ተወማጽኤና። ገዝተ ሸይኮስክ ፈጅር ግትተዓስቶ በኽትካ ዲብ እዴካ ኣላ። ምን ማይ ለዓቢ ርዝቅ ሃላ? ማይ ሓኮ ረከብና ትብል ሌጋ። ኣነ ኣላ ጫብኤ መለይ። እግል ሓፈሮት ወዳፈኖት ክሉቅ ኢኮን፣ እግል ዳለሎት በስ ሌጣቱ። ሰማኒ? ኣነ በስ ለበክቼ ብላካ ዲብ በዲር ዲብ ደላለት በስቱ። ኣዘ እንተ ባስር ምን ትብል? ረቢ ልስዴካ። ላመ ገርሃትና፣ ኣትሌ፣ ኣትሌ፣ ሕረስ፣ ሕረስ። ሕረስ። ሓላል እግልካ ተወስጊ። በስ። ኣዮ። ኣላህ። ወለት ይገትኮ ሸይኮሱ። ያ ጀማዓት። ስምዒኒ ሓልቶ። እለ ወዚፈት ናይ ሓልቺ ትምኔት ሰማዕክያ ማሚ? ሰማዕና ረቢ ተለ ሰማዕና ልሓይሰና ገዳም። ሓልኪ ትምኔት ግድም ከረፍተት ወበድለት ተርፈታ። ኣነ ህየ ሓልቶ ልትርእየኒ ሃላ። ሓልቸ ትምኔት ከረፌተት እንደ ወዴት ወምን ለዓል ዘራት ወዲብ እስእን ውቅል እንደ ትከወረት እብለክ ህሌኮ። ሓከፍ ሓከፍ እትብል ጸዱ ፎሮት እቡ ተወኩን ራዕ እንደ ገብአት ወኣነ ሰሓቅ እቡ በረትዕ እንደ ገበበት ትርእየኒ ህላ። እለ ናይ ሓልኪ ትምኔት ግምሽቱ። እድንያ በክት እግል ተሃፍት ዲባ ኣለብካ። ረቢ ንኡስ ለሃይባካ ወከላካ ገ። ረቢ በክትና ለስነ። እሊ ምን ተለፎን ለተሰለ ዲቢ። ሓልየቱ። መርሐባ ብሓሎ። ሀሎ ሰልማ ወለቼ። ኣልሐምዱሊላህ፣ ኣልሐምዱሊላህ። ከፎ እስመንኩም? ካና ዮም ብሸራት ተርግላ ዛብጥ ዲብ ክሌኮ። እብ ኬር በሽሩካ፣ ሓሊ ኣድም፣ ለዲመ ሰኔት ዳግም። ሐተ ምነ ሸቃላየ ሽቁል ተሐድግ ሰበት ህሌት፣ እት አካና እግል ትእተይ እንዴ በግል ሽቁል ዘባጥኮ ዲብኪ። ከላስ ደሐን መሽክለት አለቡ፣ ላኪን ዋድሕ ለሽቅል ሚቱ እግሉ አስእለኒ ሓሎ። ለሽቁል ጠባኺት ግትግቢት፣ ጅዋ እንዴ ገአኪ ነብራኪ ተአብሽሊቱ ወአናመ ህሌኮ ክኖሽ እሰዴኪ። ያ፣ ያ፣ ሓሎ። ሹክረን፣ በስ አነ ብእሳት ይትለላዕ ሰማዕኒ ህሌካ፣ ወእሊ ሽቅል ልየኒ በክቼ ይዐለ ዲቡ። ወረቢ ሽቄላይ ብሩድ ለሀበክ በስ በለኒ። በስ። ከላም ገድ ሓንቲ ረቢ ልፍታሐኪ፣ ረቢ ንብረት ከለበኪ። ኣሚን፣ ኣሚን ሓሎ። ኣሚን። ሄየ። ታይ ሓልኪቱ። እድንያ ሽቅል ብሩድ ወሀላ ተነዋሳ ግራሕ ላግን ወሓፍና ትገብር ረቢ። ብራትኩም ለሀበኩም ዲብ ኩሉ ቆመሊ። ሄየ። ድቦባ፣ እሊ ገጼታየ ራዊ፣ እብ እሳት ወተናናት ግል ትሰውሰ። በክት ብዬ ምን ገብእ፣ ሽቅል በኪት ገ እርከብቱ እንሻአላህ። ሰላም ዓለይኩም። ዓለይኩም ሰላም። ኡፍ። ሹሚ፣ ደሐን በለ፣ ፎክ እናሃንፋካ። ወላሂ ደሐንቱ፣ በስ ለሰልማ እስከ ገይሽ አልኩ፣ ላኪን ሰር ጸርሐትን እንዲኮ። ሀለ ኼር ሕልቤ። ኼር ትበል። ኼር ትበስ አነ ዲብ ረውደት ሐተ ዲበ ሽቁል ነዳፈት ረከብኮ የለ ሽበግት ሰጀሊ ሰጀሊ። ሹክረን ሕልቤ። አነ ሰልማ ወለት አድም፣ ግልት ከሳትር ጋድም። ሹክረን ድራሪ አነ በርስ በረመት ብዬ። በስ፣ ያ በለይ። በስ ዐረ፣ ዐረ፣ ዐረ ትክሰብ። የለ፣ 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 ተረዛቂ ጊሲ። ሰልማ፣ አፈይ ሰምዒ ለሀሹሚ። ሹክረን ሐቢቢ። ኩሉ በክት ሽቅል ምን ልትወሐ፣ ሰልማ ምድር ኢትንሐ። ሰማዕኒ ሌካ፣ ወሐረህ የኒ ሽቅል ሰኒ እበ ክትመጽእ። በስ፣ አይዋ። ከደ ዲመ ስምዒኒ። አወል ለዓይስ ወለማይስ፣ ሐርቴኒ ለትፋጻ በከይ መጋይስ። የኒ ሳምዐተ እንቲ ጊስኩ አነ መዓሰለ። ጊስ ወጊስ። አብ ስተል፣ አነ ዮም ልብ ለሸፌ ወአኽያራት ለለዘይድ ከበር እቡ ማጸትኩም ህሌኩ። ቤሊ ምንክ በስ ከርከር በሎ ወሽቃው ወተዓቦ ወበኸት ይሀለ ይበለኒ ይኮን በስ በሊ። ላ፣ ላ፣ አብሽሮ። ሐተ ሸሪከት ናይ ሕኩመት መአሰሰቶም እግል ለዐቦ ለሐዘ ሀለው ቤለው። ወእግል ሸዐብ ክድመት ሰኔት ለለሀይቡ ገሩሽ እግሎም እግል ለሰልፎ በርናምጅ አፍገረው ቤለው። ወወኪል ናይ እለ ደዋሒና ሐዳር ጋብእ ሀለ። ማሻላ፣ ማሻላ። ኸበር ለኩሉ ፈትዩ ወከመ ለሐዝዩ። እም ሰተል ጸዕዳ፣ አዘንከ ቆቅዕ፣ ወንታትከ ጣቅዕ፣ ወአፉከ ለአደራክዕ። ወበዓል ዕያልኪ ልቡ ፋሬሕ። እሊ ኸበር እሊ አማንቱ እንደ ድገይ ቤለ። አብ ስተል ሰኒ አማን። ምን ኩሉ ህዬ ለሔሰ ለግሩሽ ርባሕ አለባ ቤለው። አይዋ። እንደ ሸቄከ እብ ቅሩታይ ከትበልሱ። አዜ ሕነ ልሰማሕ እግልና እግል ንሰለፍ ወድካንና ነዓቤ ወእግልዬ መጥዓም ትፈትሖ። ሰኒ ሰኔት፣ ሰኒ ሰኔት፣ ሰኒ ሰኔት። አወል ግሩሽ ዲብ እዴነ ነአትያ። ወሐረ መልሄት አይና ንርያ። ወለድ እለቡ ወናይ ሕኩመት እለ ብድሆታ። ዐቢ ብድሆ። አይዋ። እንቲ ብእንክርኪ ወላ ብእንክርየ ንሰለፍ በስ። በስ። እንሰለፍ። አይ፣ ንሰለፍ። አደ ስምዒኒ። አዳም እንዴ በድረና፣ እጊ ዲብ ሐዳር ኒጊስ። ዳሌ በስ። ኒጊስ፣ ዳሌ ዳሌ በስ። ሰልመ ሕቼ ተአተምመ ለንየቼ። ዮም ሰልመ ሕቼ አነ በስ ምንክ ሰደይት ዐባይ ሐዘ ህሌኩ። እምበሌኬ ሴድያ የለቤን። ያ ለጢፍ፣ አብሽርከ በስ አነ ቀድረ ትግበእ። አይዋ፣ አብሽር ቀዲረ። ህተ ቤተ መስለኪ። ዲ ሐዳር፣ ያኒ ወኪል ናይ ማል ናይ ሰለፌት ንእለን ናእሽ መአሰሳት ዋይዳም ሀሎ። ረቢ ሀቤና፣ ከአቡየ ሐዳር ወኪል ምን ገብእ፣ ረቢ ሀቤና ኢትብል ናይና ትማሚ። ስምዒኒ፣ ሚ ትመስለኪ? ሕኩመት እምበል ርብሕ ለለአቀብል እግል እለን ናእሽ መአሰሳት ማል ናይ ሰለፍየት ተህይብ ህሌት። ወአቡየ ሐዳር ሄኒ ወኪል ናይለ ደዋይሕነ ህቱ ጋብእ ሀለ። ወአነ ሄኒ መክተብ ናይ ደላለት እሉ እግል እፍተሕ ሐዜ ህሌኮ። ወእለ ተመት ምን ገብእ ናይ እሊ ሽቁል እሊ ወእለ ተመት ምን ገብእ እንቲ ኬርኪ ብኪ። ያ ለጢፍ፣ ሼክ እሱ ክፈት ከይድሌካ። ደላለት በዲር ክሱ እተዓልካ ማ ምትገብእ ሌካ ወላ ሐዳስ ምን መጸተ? ናይ ደላለት ናይ አንጎጋ ኢትተርፋ። አዘ ደላለት እብ ዐባያ ምን ደውለት ዲብ ደውለት፣ ያ ሰላም። ምን አርድ ዲብ ሰማ፣ ጣኢራት ወጅላብ፣ አራዲ ወአብያት፣ እሉ እግል ኡዴቱ። ያ ሰላም። ወእሊ ሽቁል እሊ ታማ ምን ገብእ ወተዓወትና፣ እንቲ መዲረት ዓም ናይ እሊ ሽቁል እሊ ህሌኪ። ወረቢ ሀቤኒ። ኳዕ ኮራዕ። አይዋ። ኳዕ ኮራዕ እግል ኢበል ትበህለቱ። አብሽር። ሰላም። አዘ ምን ትወዲ መስለክ? ሪሻይ እግለ ዔለ እግል እሰለፍቱ፣ ዔለ እግል ሔፈር ቤሌክም ገብእ ኩሉ ኩሉ ላ ላ ትቢሉ። ሰሚዕነ ሌኪ? ሐሬታኒ እንቲ ትሰለፊ ምን አቡየ ሐዳር። ከዲብየ ተመጽኦ ለሰላዲ። ወአነ እሸቄ እቡ ወእግልኪ ሀይበኪ ወአቡየ ሐዳር ትበልሲ። ሰሚዕነ ሌኪ? ወምነ መክሰብ ሄኒ ናይ ኪተ ብኪ። ያ ሰላም። ወብላ ወብላ ሄኒ ጠዋሊ በስ ዱቅር እተ ሽቁልኪ ተእቲ ወሽቁልኪ ተነብቲ። አብሽርከ አቡ ከሊል ሕውዬ፣ እሊ ሽቅል ብሩድ ቱ ማሚ፣ እወድዩ እግልከ ምሽክለት አለቡ። ወለ ሐፈሮትለ ዐወሊ ወጀራዲን ወእሊታት ላቱ፣ ኬን በሉ ብዬ ላቱ፣ ሀይሎት ነፍስካቱ። አብሽር ሰልማ ለዐባይ ስማ፣ ከገድም አዘ መዋጅሀትና እተ ግዶር አቡየ ሐዳር። ካላስ ሰኒ። እተ ግዶር አቡየ ሐዳር። ሰኒ። ሚቱ እሊ እገርከ ቀፋረ ሆ ክና ዛነጥኪ። እሊ ሼከ ሱግ ህዬ ቀደም ከም አምዕል ኹዳር እግል እዛብን ቤልኮ ሱግ ጋይሰ ተዓልኮ። ቀርፋይ ናይ በናና እሉ ኪትኮ ከሸልተፍኮ ፈርሰመም እንጀ ማምዳሊ ዐልከ። አባይከ፣ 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 አባይከ። ቀረፈ በናና ስገ ዘተሻረ ልትለከፈ ልትለከፍ፣ ልትለከፍ። ያ ረብ፣ ረብ ለአገርም፣ አሚን፣ አሚን፣ አሚን። እምልሃይክ ጊስ፣ እምልሃይክ። ሰኒ፣ ሰኒ። ላ ኢላሃ ኢላላህ። ሰለፉ ከምጽኢና እንዲኮን ሐር እንዲ። ቤት ኣለና ጻብጠት ህሌ፣ ሱብሓነላህ። እም ሕሴን፣ እንቲ ገለ አኽባር እለ አርሃ ለብኪ? ሕጻን ሸተተ ሸተተ፣ አነ ተለፉኑ ምን አተሰልኮ እቱ ድቡእ በልስ አለቡ ክሉ ረእሱ። ወለአካናት ለአዳም ልሉ ለአምሮ ውነ ምን ሰአልኮ ህዬ ይኸው አርሃ ምደሉ ምን እቤ፣ በስ አካን ህላ ለልብለኒ ሰአንኮ። ጀርዲን በዐል አለቡ ተርፈት ገደፈ ምን ኢደ መስለኪ? አብ ሕሴን፣ ኢትሻቀሎ። እምበል አሰር አዋልዶታት ወሮት ለአንገህተ ወለአንገዋገ ምን ህለ። ያ ጀማዐት አልኬር፣ እንተ ሚቱ አዋልዶታት ወሊታት፣ ምናታ መጽዮ ለህገጊት እሊ። ሕነ ሕጻን በደሽ ሸተተ ወጃርዲን ገደፈ በይኑ ተርፈ ብለከ ሌኩም። አዋልዶታት አሰሩ ለው፣ ኢለ ተሐሰብ ተሐስብ፣ ሱብሓነላህ ቃድር። አሃ፣ መን ትሊ? ሀሎ፣ ሀሎ፣ መርሐባ። መርሐባ፣ መርሐባ፣ አመሓዳር፣ ኮሌኩም በካይት። መርሐባ፣ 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 አቡ ሪሻይ፣ ኮፋስ ማን ከይባ? አልሐምዱሊላህ፣ አልሐምዱሊላህ። ለግሩሽ ናይለ ሰሉፍ ገሌ አርታዕኩመ ግልየ ማሚ። መለይ፣ መለይ። በስ እንተ ለመቃይስ ሉሉ ቅዱም ዐልከ ኩሉ ሕኩመት ሰበት ከበተቱ እግል ትሰለፍ ቀድር አጊድ በጊድ መጻና በስ። ሰኒ ሰኒ አመሓዳር፣ መርሐባ፣ መርሐባ። እላ ራህየ ሀብከ ምን ገብእ ርዝቅ ልትረከብ እንደ ልብል ማሉ በከይ ገበይ እበ ከላስ ሰርተከዩ ከመሎስ ተርፈ ምኑ። አዜ ጃርዲኑ ትራቅብ ምስል የግል አሽቅዩ ኮ መስለኩም። ወህቱ ደሐን ሀለ ኖሶ ፈክነ ትሸተታ፣ ደሐን ሀለ ማሚ። ደሐን፣ ደሐን ሸር ለቡ ግል የተስል ዲብኩም ህየ ለጀዋሉ ሻሒነ ለብተ ወግሩሽ በስ ወህቱ ባህዳለ ስብሓንላህ። ከበስ፣ ከበስ ግሩም ወዴከ ይበ እንተ ዘሓጥጦ አሽቅዮ ለወዴከ ምን ገብእ በስ አስኔከ። ገበለ ለቡ በዲር ክምነ ገብእ ስብሓንላህ ቃድር። በላሽቱ በስ እሊ። እቤለኩም ተማም አብ ሕሴን። እግል አዋልዶታት ዐዛይም ወደ ወአጋርሽ እሉ ለአበደ ወለአንገህተ ወለአንጎገ ሀላ እቤለኩም። እንቱም ላኪን ሰምዔ አቤኩም። እዘ ጋሻ መጸኩም ሀላ ጋሻኩም ኮቦት አነ ጅዋ ሀሌኩም። እንደ እተ ኢተ ረቢ ለሕፈዘክ በስ ቢሾተ ነፈስመ ሚ ይረክብ። ነፈስመ ሚ ይረክብ። ሰላም ዓለይኩም። ዓለይኩም ሰላም። መርሐባ አቡ፣ መርሐባ ይባ፣ መርሐባ ሳልማ፣ መርሐባ ይባ፣ መርሐባ ርሕብየ። አህለን ወሰህለን፣ መርሐባ አቡ፣ ብያ ሐዳር፣ በዓል ማል ወአክያር፣ እቡ ነብር ኩሉ ለዳር፣ እቡ ነብር ኩሉ ለዳር። አቡያ ሐዳር ለበርከቱ፣ ረያም ትግባእ ለዕለቱ። ከፈሌኩም አቡያ ሐዳር። ያ ሰላም፣ ያ ሰላም። ማሻላ ወትባረከላ። ሔልየት ሙኸድረሚን ገእኩም ዮም ሄ። ወሼከ ሱግ ወሰልመ ዮመተ ይኸው ቤት አሌኩም እንቱም። እትሊ በስ። ኦሮ ተከብ እትጅሁ። አይዋ። ኦሮ ከብ እንክሩት መጽእ ተለ አፍለ ባብኩም በስ እትሳደፍ። እትሳደፍ። አቡየ ሐዳር፣ አነ አካን ንቁሽ ወመሸጦት እግል እፍታሕ ሐዘ ህሌኮ። ወአዘ ምን ሕኩመት እግል እሰለፍ እግል ትሰጅሉኒ ሐዘ ህሌኮ። ዐጃይብ፣ ዐጃይብ። ከሰልመ፣ አወል ዕያል ያዕኒ እብ ክል አካን ኢልሰለፎ። አደ ሪሻይ ልሰለፍ ሰበት ሀላ፣ እንቲ በስ ያዕኒ ረቢ ለሕፈዘኪ። ገበይ ሰሉፍ አለብኪ። ሐር ህዬ፣ እንቲ ርዝቅ ያዕኒ እበ ክትመጽኢ ሰበት ትብሊ፣ ክምነ ለጥፊሕ ብለተ ህሌኪ ጥፊሕ እንደ ትበይ፣ እተ ምግሳይ ክታክዩ። አቡየ ሐዳር፣ አነ ሄኒ መክተብ ናይ ተጃረት፣ መክተብ ዐቢ እሉ ፋቴሕ ሰበት ህሌኮ፣ በስ ዝያደት እግል እሰለፍ እተ አወለውያ ምሰጅሉ። ጀለ ጀላልከ ሆናይ፣ ትተራተው እቸሌኩም በስ። ስምዑኒ፣ ስምዑኒ ውላድ። አወል እንተ ሼከ ሱግ ለርዝቅ ያዕኒ እበ ክት እተ ምግሳይከ ልትረክብ ሰበት ትብል። ደዓ ውዴ ወበክትከ ትጸበር። ሕነ እተ ምግሳዩ እንደ ኢሸቀው ኢለአዋቄ በክት ለልስኤ እግሉ ኢነአሰልፍ ኩሉ ረእሱ። አዘ ተሐፈዞ እየ ይብል። ተሐፈዞ። በስ ህታታ። አበ ተሐፈዞ። ሰናህን በክትና። ተሐፈዞ። በክትና ሌጣ ግን ንርእቶ ቢያዳር ደሓን አሎ ሌጣ። መርሐባ አቡ። መርሐባ አቡ። መርሐባ አቡ፣ መርሐባ አቡ ሐዳር። መርሐባ፣ መርሐባ፣ መርሐባ ክሜ። መርሐባ፣ ተፋሕ፣ ተፋሕ፣ መርሐባ፣ ዓለይኩም ሰላም። መርሐባ አቡ። መርሐባ አቡ። አልሐምዱሊላህ። ማሻአላህ። መርሐባ ሐዳር። በዓል ሰርገል ወማል። ትሜል ማጽእ ሀላ እንደ ልእሰ አኽያር። ሐዳር ሰኒ ፋሉ ልንበር እብ ጀላሉ። አይወ። ትምኔት ስሉፍ ሐዜት መጥዓም እግል ትፍታሕ እንደ ሰጅሉኒ ልብየ እግል ልፍራሕ። አይወ። ማሻአላህ በስ ያዕኒ ሔልየት ሌጠ ለአዳም ዮም ፈዲብ ሕላይ ድላ አተወ ፈግረ በስ ሐለ ሌጠ ርእዮ ሌኩ። አደ እንቱም ኖሱ አነ ክልል ሔልየት መ እንቱም እብል ይዐልኩ። ባንዲታ እም ወድሮ ቢኩም እመኖ። በስ ያዕኒ ሰኑ ዐለይኩም፣ ሰኑ ዐለይኩም፣ ሰኑ ዐለይኩም። አደ ስምዓኒ ይባ ክሜል ወድ ዕሜር። አሰር ሼከ ሱግ ግባእ። እበ ክት ኢኮን ለልትረከብ ኬር። ሐዳር፣ ሐዳር ምትገብእ ለከ ስብሓንላህ። ሕነ ድካነ ግን ዓበና ሐዘ ሌና። ምን እሊ ሕኩመት ፋትሐቱ ለሌት አኽያር። ኢድ ለማና ስብሓንላህ። አዘ ስምዓኒ ክሜል፣ ስምዓኒ። ሕኩመት ለህበቱ እንደ ለአትቃጥር ኬር ለልስኤ ተአሰልፍ እንዲኮን፣ እንደ ጃግሓ ዲብ አካኑ በክት ለልትጻበር እግሉ ኩሉ ረእሱ አካን አለባኒ። አዘ እንተ መሕበርከ ምስል ከረ ሰልመ ወሼከ ሱቅ ቱ። እም 6 ላኪን አብሽር ብልኼር፣ አብሽርኪ። ይበሽረክ ብልኼር፣ አይወ። ይበሽረክ ብልኼር። አዘ እንቲ ለጠለብኪ ወለ በርናምጅኪ ዲብ ወረቀት ሰኒ እንደ ከተብክዮ ተይቢኒቱ። ወአነ ህዬ ጠዋል ዲበ ለትከስሰ ጀህት እሰልሙ። ማሻአላህ፣ አልሐምድልላህ፣ ረቢ ሀቤኒ። አልሐምድልላህ፣ አልሐምድልላህ። ሐደ፣ ምን ትገብር ለከ? ስብሓንላህ፣ አነ ውሴቼ ፈናቴካና፣ አ? እኩይ ወዴካ። ለውቀይ እግል ይከስስ። ላኪን እንተ ምን ለአክያራት ኢትዝለመኒ ለምር ባርከካ። ኢትዝለመኒ። ክሜል፣ ክሜል፣ ሕነ ኢፈናቴናኩም፣ ፍክርኩም ቱ ለፈናቴኩም። እንተ በዐል በክት ሰበት እንተ፣ ወእብ በክት ማጽእ ርዝቅ ሰበት ትብል እተ ምግሳይከ በክትከ ግናሕ። ያ ጀማዐት አልኬር፣ በክት ሌጠ ኢንትጸበር። በክትና እት እዴነ ሀለ። ወላሂ ሐዳር፣ እነ ህጋካ አማን ተ በስ። አነ ኩሉ ዶል ከም ሽንገማል ሐር አቀብል ህሌኮ። አላህ፣ ስብሓንላህ ቃድር። ህግድ ምን ወዴ? እንተ እግል ምስተል ስዴ። ወአና ምን በልከይነ ሐታ አነ በስ እግል አሰደ በስ። ክቤል፣ ክቤል። እምስተል ትሽቄ ወአናመ ገድም ወደ ሸቃላያ እገብእ በል በል።